जो हमर बूढ़ी छेली अछि आजा तो कहला बूढ़ी छेड़ी तू बूढ़ी छेली तत्ते मु छाड़ेबिनी ये बूढ़ी छेड़ी तमे बूढ़ी छेड़ी ना आउ ये बूढ़ी छेड़ी छेड़ी तो छेड़ी बूढ़ी छेड़ी गोटे टोकी छेड़ी गोटे बूढ़ी छेड़ी गोटे टोकी छेड़ी गोटे से छेड़ी तो बूढ़ी छेड़ी जीव राखबाक टोकी छेड़ी जीव राखबाक कटाकटी ହେଇକି ସେମାନେ ଲୋକ ନେବେ ସେମାନେ ଭୋଜି ଭାତ କରି ଖାଇବେ ଆଉ ତମେ କହୁଛ ବୁଢୀ ଛେଳି ଗୋଟେ ଟୋକି ଛେଳି स्टार्ट ହେଇଛି ହେଲା जो 14 15 18 वर्ष अब जो आसी जो कहूछु 14-15 ବର୍ଷ ଆସିଲେଣି ସେ ଡ୍ୟାନ୍ସ କରିବାକୁ ଆସିଛି ତମ ଭଳିଆ ତ ଦେଖିବାକୁ ଆସିନି सही पकड़े हैं ନି ନଙ୍ଗଳା ହେଇ ତଳେ ଘୋଡ଼ିବାକୁ ଆସିନି ଡ୍ୟାନ୍ସ କରିବାକୁ ଆସିଛି तते कि बासी डैश पचारनती सेतु तू ଆଉ ତମେ କହିଲ ଡ୍ୟାନ୍ସ ତ ମୁଁ କେହି ମାରୁନାହାନ୍ତି अभी मजा आएगा ना भिड़ो ଡ୍ୟାନ୍ସ ତ ମୁଁ କେହି କହିବ ତମକୁ କାଣ୍ଡି ମାନେ ତମ ବାଙ୍ଗର ଆସିଲେ ତମକୁ ଚୁକୁନାହାନ୍ତି ଏମିତି ତ କହିବ ନା ଡ୍ୟାନ୍ସ ଡ୍ୟାନ୍ସ ମାନେ କି ଡ୍ୟାନ୍ସ ସେ ଯୋଉ ଗଣିତର ଡ୍ୟାନ୍ସ ହଉଛି